ဒီလိုတဲ့ရင်းမျိုးတွေကိုဘယ်လိုလူမျိုးတွေမှမကြခင်ကြတယ်လို့ဒီလိုမြင်ကွင်းတွေကလည်းမငင်းတွေ့လို့ကြပါဘူးဒီတန်တွေဟာလူသားတွေရဲ့နှလုံးသားတွေကိုဆုံးညက်လိုက်တယ်လို့တင်းကြမဟုတ်ပြီးဆုံးညက်ကြွယ်မှုတွေနဲ့တတ်မှတွေချမိတယ်ဖြစ်ကုန်တော့လူတိုင်းခံစားဖို့ကြပါပါအမြင်ချင်းမတွေ့ချင်းပြီမဲ့လို့လေရန်သူမျိုးငါးပါးဆိုတာကမဖိတ်ကော်ပဲရောက်လာတတ်ကြပါလေ လုံးကတဲ့ဆင်းရဲကျော်ညာဦးပိုင်းလောက်မှာတော့ရန်ကုန်မြို့ကန်းစိုးရဲလမ်းမှာပေါ်ကကုံသွေးရေးဌာနအဆောက်အဦးရုတ်တရက်မီးလောင်ခဲ့တာပါဒီကိုလုံးတွေမီးတောက်တွေမီးလျံကြီးတွေရှိနေတဲ့အဆောက်အဦးတွင်းပိုင်းမှာတော့လူတယောက်ပိတ်မိနေပြီးကဲသူမဲ့ထိတ်လန့်တုံလို့နေပါတယ်ဒီအချိန်မှာပဲရုတ်တရက်သူ့ကိုကဲတင်မဲ့သူဟာတိုက်နိုင်ရန်နှစ်ဖက်ကိုလက်ထောက်ချီကန်ရင်းမီးခိုးတွေမီးတောက်တွေကြားတဲ
ตาเนี่ยตาเนี่ยจะมีอ่ะลองเลยတော့ไอ้ตาเนี่ยอ่ะอกုံးเนาะอีนี่ลองเปล่าโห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 โ
ကျွန်တော်ကလည်းလုပ်ချင်တာပဲလေနောက်ခုပဲစိတ်ကအားတန်းတော်တော်လေးစုံစမ်းလို့အဲဒီကိစ္စနဲ့ပတ်သက်ပြီးတော့လည်းနိုင်ငံတော်ကျွန်တော်ကိုရည်ရွယ်ချက်ချင်းအတန်း90တနေရှိဖြစ်တဲ့ဦးကျော်မင်းဟာငယ်စဉ်ကတည်းကစွန်စားခြင်းနဲ့စိတ်တီထွင်ကြံစားစူးစမ်းလေ့လာစိတ်တွေနဲ့အတူမွေးလာခဲ့သူတယောက်ပါဒါကြောင့်လဲမူလတန်းကျောင်းသားအွယ်မှာသူ့နှုတ်ခမ်းပဲ့ပါသွားခဲ့တဲ့ဖြစ်ရတဲ့
ကျွန်တော်တို့ကအဲ့ဒါလေအိတ်စိတ်ကလည်းအမြဲရှိကောင်းဖို့ပစံမတည်ပြီးတော့ကချင်းနဲ့ကညပြီးတော့စားတော့เนาะနှကမ်းပဲပါသွားတော့ဆိုလိုတာကတော့ဟိုစမ်းသက်ခြင်းနဲ့တီးထွင်ခြင်းနဲ့စွန့်စားခြင်းနဲ့အဲ့ဒီဟာစိတ်ကတော့အရင်ကံပေါ့နော်စွန့်စားတဲ့လူမျိုးစဉ်ဟိုပြောမယ်တိတ်လို့ခြင်းတာဝန္ဒနာပါရေကူတာဘောလုံးကန္နာစပွဲတင်တင်နဲ့ရိုက်တာတွေကိုဝါဒနာပါခဲ့တဲ့သူဟာ ဆရာအောင်မြင်ခဲ့တဲ့အချိန်မှာတော့စစ်တပ်ကတူကိုသွားဖို့ရွေးချယ်ခဲ့ပြီမဲ့လေမိသားဦးတီဌာနဝန်ထမ်းတဦးဖြစ်တဲ့သူဖခင်ကသဘောမတူခဲ့ပါဘူးမိဘစကားကိုမျိုးဝဲမကြနားထောင်ခဲ့တဲ့သူဟာဖခင်ဖြစ်စီခြင်းနဲ့ဘဝကိုရွေးချယ်ခဲ့ရင်မိသားတက်ဖွဲ့တွင်ကိုဝင်ရောက်ခဲ့ပါတော့တယ်တတားဆင်းနေပါလားဝင်ပြီးတော့မှအရာကိုရန်နေပြီးတော့ကြောင်းတက်တာဆိုတော့ဘုရားတိုက်တွင်းမှုလည်
ကျတဲ့ရေကိုခက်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 ရတယ်ဒီပေါ်နှလုံးသွားခြင်းလုပ်ပြီးတဲ့အခါမှာသူကချင်းငနဲ့ဆိုတက်လေးပြန်လဲလာတော့ဘောနော်အားအချိန်မှာအကုန်လုံးအေးဆိုဝါယူခေါ်ကြဘောတကယ်ကိုခုနအချိန်ကအချမ်းနည်းနေတယ်လို့အဲ့တည်းမှာဘုံထန်းဘုံထန်းနည်းလို့ပြဆက်ခွိုက်လို့အကြတဲ့ရေကိုခက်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 ရတယ်ဒီပေါ်နှလုံးသွားခြင်းလုပ်ပြီးတဲ့အခါမှာသူကချင်းငနဲ့ဆိုတက်လေးပြန်လ
ွက်ကိုခုံချပြီးတေချောင်းကြံစီကိုကြိုးစားတဲ့လူငယ်တယောက်ကိုကဲတင်လိုက်နိုင်ခဲ့တဲ့ဖြစ်ရမှာသူ့ရဲ့လုပ်ပုံကင်မုန်းတဲ့အရေးချင်းကိုတွေ့မြင်လိုက်ရပါတော့တယ်။မင်္ဂတောင်ညွမြို့နယ်ကကန်ထရိုက်တိုက်မြင်းကြီးတဲ့အခန်းမြေကြီးတဲ့ကြွန်ကြလို့တက္ကသိုလ်ကျောင်းသူတောင်းရောက်မြေကြီးအောက်ရောက်ခဲ့တုန်းကလည်းဦးကျော်မင်းတို့အဖွဲ့အရေးပေါ်ကယ်ဆယ်ရေးလုပ်ငန်းကိုလုပ်ခဲ့ရပါသေးတယ်။ကယ်ဆယ်ရေးလုပ်နေသူတွေအနေနဲ့အချိန်မီအသက်ဆုံးရှုံးသွားနိုင်တယ်လို့ရွေးချယ်စရာမရှိတဲ့အခြေအနေမျိုးမှာ
อายุชินซงปิติกิริยาတွေကိုတုံးပြီးအသက်မတည်သေးတဲ့သူတွေကိုအချင်းတို့အတွင်းအောင်မြင်စွာကဲတင်လိုက်နိုင်ခဲ့ပါတယ်ရှင်တော့တရားကြောင့်လည်းကဲတင်နေဝိတ္တမျိုးစုံကိုကလန်အဲဒါကိုဒီလိုဖြတ်ရိုးထိုင်ပြီးတော့လို့ဖြတ်ခွင့်မရှိဘူးအပေါက်သေးရောဘယ်လိုဖြတ်ဖြတ်ပြီးတော့မှာပဲဆွဲထုတ်တော့ဟာတဏှာကြီးကျွန်တော်စတင်တာကနေတဏှာကြီးကြာမှာအဲ့ဒီကလေးမှာကိုကဲတင်နိုင်လိုက်အဲနောက်တစ်ယောက်ကြ
ซาผ่อเปียไอ้เนี่ยมาอถ่านชาวะเต็มเต็มมาชาถ่านพี่แล้วมาคุณน่ะว่าตันเรือสุตันเรือกอกะสุกอกะโหตันเปียละตันเปียละไอ้หลุผ่อว่ะดิกอกไก่กันนะกอกไก่ดิโลเสร็จเผยลงเนี่ยดิโลเสร็จเผยได้อซวยอ่ะจังกันไอ้กองดิโลเนี่ยแห่นน่ะสุเผยไล่มาจ้ะสวยไอ้ด้านนี่ก็ตัวชีวิตก็ผ่อตู้ก็เลยนอกตะนาไปจ้ะก็ตัวเก่งอีตะตะเผยมาอยู่ๆตาๆเนี่ยจูซาลุกไก่แกดูหาเกเดยหลุงงานดูเนี่ยปัดตะปี นายงานจากกูตั้วยောက်ขึ้นมาได้กระเดยลงงานโดนายงานพิสิทธิ์นี่อาสาทุ่นไหนหมดดีทวินาด้วยลุกขึ้นได้เพียงนายงานกามาดองไม่ใช่ดีเลยอนุธมีอัตแก่ตัดเพื่อกูได้จริงปิสุภาษีที่ทองเป็นนั่นแก่บาเลยอาชีพมันไม่ใช่ด้วยเลยคาร์บอนอะไรโชว์ได้เลยหรือเปล่าเนาะนักวิทยาศาสตร์นายงานว่าเสียชีวิตจนว่าดาวอาสาทุ่นดีทั้งนั้นนะเสียมีโอ้โหเนาะตัวอาสาทุ่นดีทั้งนั้นจิตวิญญาณเลยนายงานว่ามันเท่าเนี่ยนักคุณเนี่ยมา ฉันเอาสมมติว่าทุกเจ็ดที่อาเซียนมาเกิดอะไรลงงานด้วยเนี่ยมีเงินได้ยินตาวันนี้ก็ลูกแก่งเกิดเดียวตัวทั้งง่ายมีแต่เนี่ยง่ายนั่นเสียชีวิตแต่ป้องสับปีตู้บัวยังเลือดด้วยบ่กูยิ่งเชื่อเกี่ยวกับเลยไม่มาเนี่ยต้องมีลีหาตู้บัวด้วยไม่ใช่ไม่พี่ป๋อตู้เอ็ดตู้ที่ตัวต้องมีลีกูเลยที่แรกเสียงวิบีลูกบัวกูเช่าลำบุเลี้ยงจิ้มจุ๊บจุ๊บทองไปทับไปตู้เอ็ดปาร์มีพี่เป็ดพี่เด็ดสนิทขาเลยตู้เนี่ยดูดูเบ
แล้วเราอยู่ใจมูสินที่ยาวเลยอุจจาระหาแต่ท้องสิ่งนี้มาไม่ได้อุจจาระนี่นอกจากแค่ว่าเลยไอ้ที่นอกมาแล้วมีเป็นลมอยู่ในสายเนี่ยกลุ่มนี้จะคู่กับบ่าวดูไม่ได้เว้นนั่งห้องตรงเนี่ยดูทุ่งทองก็เป็นมีเงินได้บีซีดีขึ้นมีอะไรก็บีซีดีกูเต็มเต็มแต่เส้นเชิงจีเดียวลงงานด้วยลูกกันเกี่ยวกับว่าเลย ดาบีมีเป็นเนี่ยยี่ห้อชนิดต้องเป็นยี่สัญญาแต่นั่นดูกูพูนเลยปูชาปีนี้บีมีเป็นจุดเด่นกับมุสัญญาเสียเจียมบีลงงานดูกูว่าลูกแกงนี่แกว่าเลยแต่นั่นนี่ไปเป็นยังไงก็รู้ไอ้ตัวแบบว่าฉันอาจจะบาดเจ็บว่าฉันมาเสียใจฉันเอาชีวิตอารมณ์จะคงเก็บไปฉันก็กำลังดูแลสิเดี๋ยวจะไปทำอะไรมาจะทำอะไรเงี้ยจะทำอะไรสิว่าสิ่งที่เราทำ เดี๋ยวเราดูกันลงนี่เป็นไงเลยนี่สิไม่เป็นมากกว่าลูกตาการอวิปัตตมนาสุมาตาวะโอ้แต่เมื่อสอบพิเศษด้วยก็กูไล่ๆเลยแต่วันยงจิตุเดียวพี่ตาจังตัวบัวเย็นนิวันเจนตัวเป็นเซนทาปีบาลี ยังน้องอ่ะเนี่ยสาวดีกูลองจวนเนี่ยมีดีกูมีเงินตันนี่เดี๋ยวจะมีหาอากูเชื่อมาแล้วตุ๊กขานาอีเนี่ยก็ลอบามีดอดามีมอหามีดีป่าวเนี่ยมีเสด็จมีกูวิปัตนาเดียอัดทุยเงินตับผู้จูซานี่แกว่าดีจะนอนยังไงมา